ମୋର୍ ଦଦା ବାଘ ଧରା କାହିଁ ଗଲେ ଗା, ଦେଖିଛ କାଁ? ଯନ ଟିକେ ଖୁଜି ଆନବ। ମୁଇଁ ନାଇଁ ଯାଇପାରେ ରେ ବୁଆ। ଜଗ ଖଗ ମୋର୍ କଣା କଚ ଗହିତା, କେନ୍ କାଣେ ବୁଲୁଛୁ ଗୋ ତୁଇ ଯେ ଖୁଜଲେ ବି ନି ମିଲବାର୍। ବାଘ ଧରାକେ ପହ୍ଲା ରୁହି ଯିମି ବୋଲି ଛତା ଗୁଟେ ନାଇଁ କରିଛେଁ ଯେ କେଭେ ନି ଆନ୍ଦାବାର କେ ଖାଲି ଖାଇମି ଖାଇମି ହେଉଛେ ନ ବାଘ ଧରା। ଆରେ, 61% ବୁଢ଼ୀ ମାନେ ପହ୍ଲା ରୁହୁଛନ୍ ଯେ କେଭେ ଛତା ନାଇଁ ଉଠବାର୍ ଯେ। ମୋର୍ ବହୁକେ ଛାଡ଼ି ଦେ ତେନେ, ହେ ବୁଢ଼ୀଟାକେ ବିହା ହେଇ ପକାବୁ। ଚୁପ୍ କରବେ, ମୁଇଁ କେଡ଼େ ବଡ଼ ଧଙ୍ଗରା ପିଲା ବୁଢ଼ୀଟାକେ ବିହା ହେମି? ହେନ୍ତା ହେଲେ ଛତା ଘିନ୍ ଦେ ତେନେ। ହେ କଥା ହେଇପାରିବ ନାହିଁ ରେ ବୁଆ। ହେ ବୁଢ଼ୀ ମାନେ ଦେଖୁଛୁ ଛତା କେଭେ ନାଇଁ ଉଠବାର୍ କେ, ଆର୍ ତୋର୍ ବହୁ ଯଦି ଛତା ଉଢ଼ି କରି ପହ୍ଲା ରୁହିଲା କି ନି, ସେ ଚିତ୍ରସେନର୍ ମାଝିରୁ ଘେଣ୍ଟା ବୋଲବେ। ହେଥିର୍ ଲାଗି ବୋଲି ଛତା ଉଢ଼ା ସିଷ୍ଟମଟା ଛାଡ଼ି ଦିଅ। ହଁ, ତୁଇ ଗୁଟେ ସରପଞ୍ଚ କି ନି ବୋ ଦଦା, ହେଥିର୍ ଲାଗି ତୋର୍ ମାଝିକେ ରୁଘେନ୍ କହିଦେଲେ ତୋର୍ ଇଜ୍ଜତ ପଲେଇ ଯାଉଛି। ଥାଇ ଦିଅ ଗୋ ବାଘ ଧରା, ନି ଆନ୍ଦେ ମୁଇଁ ଏନ୍ତି ପହ୍ଲା ରୁହି ଯିମି। ବୁଆ ଗୋ, ପହ୍ଲା ରୁହା କେନ୍ତା ମଜା, ପହ୍ଲା ରୁହା, ଛତା ଉଢ଼ା ଛାଡ଼ି କରି ନନି ଜଲଦି ଜଲଦି ପଲା ରେ ମାଇଲା ଜଡ଼। ବୁଆ ଗୋ ତୋର୍ ଚୁପ୍ କରବା। ଦେଖୁ ଦେଖୁ 10:30 ହେଲାନ, ଚାଷୀ କହେବା କେତେ କଥା ରେ ମାଏଲା ଜଡ଼। ହରେ ଯାଏତୁ ବୋଲେ ନି ହେତା। ହରେ ମାଝି ଭରକ କରି ପଲାତା ସିନେ ଉଲ୍ଟା ଗୀତ୍ ଶୁନୁଛି। ହଏ ବୋ, ଗଲେନ କାଏଁ ନାଇଁ ଯାଉଛୁ ଯେ ତୁଇ? ଓହୋ, ଗଲାନ କାଁ, ମୁଇଁ ନାଇଁ ଦେଖି ପାରିଲି ବୋ କେନ୍ତା ଯେ ମା କି। ଏ ମୁସ୍କିଲ କେଲାଟେ ହେଲା ତ ଆଜ୍ଞା। ଦେଖ ତ, ଥର୍ମୋମିଟର ଖୋଜ ବୋଇଲେ କେଲା ଧରଉଛେ। ସବୁ ଗୁଣ୍ଡଲା ଗୁପା ହେଇକରି ଅଛେ ତ ଆଜ୍ଞା, ବୋଲେ ଖୋଜବାରେ ଟିକେ ମୁସ୍କିଲ ହଉଛେ। ଆରେ ଟର୍ଚ ଲାଇଟ୍ ବାହାରଲା ତ ଆଜ୍ଞା, ନିଅ ଧର। ମୋର୍ ମାଝିର୍ କାଣା ହେଇଛେ ଆଜ୍ଞା? ତୋର୍ ମାଝିକେ ବିଚକ୍ଷଣ ଜର ହଉଛେ। ସେ ଚୁଲ୍ହି ନେ ବାଇଗଣ ଦୁଇଟା ପୁଡ଼େଇ ଦେଇଥିଲେ ଗୋ, କାଢ଼ି ଆନବ, ନାହେଲେ ପୁଡ଼ି ଯିବା। ଦେଖ ତ ମାଝିକେ କାଣା ହେଲା ବୋଲେ ବାଇଗଣର କଥା କହେସି। ଇ ବୁଆ ମୋର୍ ନାନୀ କାଣା ହେଲା? ହଏ ବୋ ଶ୍ୱଶୁରର୍ ପୁ ଭେଣେଇ, ମୋର୍ ନାନୀ କାଏଁ ଭୁଲଟା କଲା ଯେ ମନ୍ ପାଇଲେ ଠେଙ୍ଗେ ମେରେ ଦଉଛୁ ନ? ଶଲାକେ ଆଝି ଆର୍ ଛାଡ଼େ ନାଇଁ, ଆଝି ପାଙ୍ଗି କରି ମାରମି, ମନ୍ତ୍ର ଫୁକୁଛେଁ ରହ, ଓଁ ଫୁସ୍। ତୋର୍ ମାଝି ବର୍ଷାରେ ଭିଜି ଭିଜି ପହ୍ଲା ରୁହିଛେ, ହେଥିଲାଗି ଏଡ଼କି ବଡ଼ ଜର ହଉଛେ। ଛତା ଗୁଟେ ଘିନ୍ ଦେତୁ କି ନାଇଁ? ନାଇଁ ଘିନ୍ ଦେଇ ନ ମହାପୁରୁ। କାହିଁ ଘିନ୍ ଦେବୁ? ମାଝି ପହ୍ଲା ରୁହିକିରି ଦୁଇ ପଇସା ଆନଲେ ସେଟାକେ ମଦ ଢୁକେ ଢୁକେ ପିଉଛୁ। ତୋର୍ ମାଝି ତ ଖଟ୍ ପାରିକିରି ଶୋଇଲା, ଏଥର କନ୍ଦା ଖାଇବୁ। ଭୁଲ ହେଇଗଲା ହୋ ଆଜ୍ଞା, ଏଥର ମାଝିକେ ମୁଇଁ ଛତା ଉଢ଼ାମି, ସେ ପହ୍ଲା ରୁହିବା।